ມີເລື່ອງຂອງມັນ ແລະ ຕັດແນວຫຼັງ ແຕ່ກ່ອນຍິງໄປແຕ່ປູ້ນ ໄກໆພຸ້ນ ຣັດເຊຍກໍບໍ່ສົນ ຂົນມາກົບ. ບາດນີ້ຢູເຄຣນເຮັດຫຍັງ? ມັນຂົນທະຫານມາຈັ້ງໄວ້ຢູ່ໃນໂດເນັດ ລູຮັນ. ຢູເຄຣນຈັດການ ໃຊ້ແອັດແທັກແຄມ ໃຊ້ຟລາມິງໂກ ຟາດລົງໄປ. ແມ່ເອີຍ ແມ່ເອີຍ ຕາຍເກືອນ ນາຍທະຫານຕາຍເກືອນ ຜິດກັນຢູ່ມອສກູ. ທີ່ປຶກສາພິເສດຂອງປູຕິນຊີ້ໜ້າປູຕິນໂລດ ເຈົ້າຕ້ອງລາອອກ ເຈົ້າຕ້ອງລາອອກ ເບິດຄະນະເຈົ້າຫັ້ນລາອອກ. ດຽວນີ້ເຮົາແພ້ສົງຄາມແລ້ວວ່າຊັ້ນ. ເຫັນບໍ່ລະ? ຄັບ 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 ໄມ່ເປັນໄລຄັບ. ດຽວນີ້ເຮົາແພ້ສົງຄາມແລ້ວ ເຈົ້າຕ້ອງລາອອກ. ເຈົ້າເຮັດສົງຄາມນະຜິດໄປແລ້ວ ພາດໄປແລ້ວ ຄົນຕາຍເປັນລ້ານ ບາດເຈັບຫຼວງຫຼາຍໄພມາກ. ນີ້ແຫຼະ ໂດນັລທຳກໍວ່າຊິຊ່ອຍ ລ່ອງຫົນ ສະບາຍດີ. ຊິງົງເຮັດຫຍັງ? ງົງເຮັດຫຍັງ? ໄອ້ຮ່ອງຫົນ ມີຫຍັງງົງ? ລ່ອງຫົນ. ບາດນີ້ພີ່ນ້ອງ ໃນເມື່ອວ່າຄົນສຳຄັນ ຊອຍກູ້ກໍຖືກລອບສັງຫານເກືອບຕາຍ. ພາຍໃນຂອງຣັດເຊຍຜິດກັນລະດັບສູງ. ທີ່ປຶກສາສູງສຸດໄດ້ຕຳໜິປູຕິນໃຫ້ລາອອກ. ນີ້ ຂັດແຍ່ງກັນແລ້ວ ບໍ່ລົງລອຍກັນແລ້ວ ທະຫານກໍບໍ່ຢາກລົບແລ້ວ. ເປັນຫຍັງ? ທຸ່ມກ່ອນຊິເຂົ້າໜາວ ຕ້ອງຍຶດໂປຣກອບໃຫ້ໄດ້ ຕ້ອງຍຶດໃຫ້ໄດ້. ທຸ່ມໄປແສນກວ່າຄົນ ສຸດທ້າຍແລ້ວ ກາຍວັນທີ 15 ແລ້ວກໍຍັງບໍ່ໄດ້ ຍຶດບໍ່ໄດ້. ຍັງບໍ່ເທົ່ານັ້ນ ຕາຍເປັນກອງ ອາວຸດເສຍຫາຍຢ່າງໜັກ ຢູເຄຣນຍຶດເອົາ ຢູເຄຣນຍຶດອາວຸດຂອງມັນ. ລົດຖັງຕົວໃດມັນຕາຍບໍ່ຄັກກໍເອົາມາສ້ອມເອົາ ເກັບເອົາເຄື່ອງອາໄຫຼ່ ມ້າງເອົາເຄື່ອງອາໄຫຼ່ມັນມາສ້ອມແປງເອົາ. ຕົວໃດແປງບໍ່ໄດ້ກໍຈູດຖິ້ມ ເຜົາຖິ້ມ. ບັກປູຕິນຈົນປັນຍາແລ້ວຕອນນີ້ນະ. ບັກກິມນ້ອຍກໍຖອຍໃຈແລ້ວດຽວນີ້ນະ. ສົ່ງໄປເທົ່າໃດກໍຕາຍໝົດ ຊິໃຫ້ຄົດຈັ່ງໃດ? ສົ່ງໄປໃຫ້ 20,000 ຄົນ ຕາຍໄປແລ້ວເປັນໝື່ນ. ບໍ່ເຫັນຊາກສົບ ໄຫ້ ບັກກິມນ້ອຍໄຫ້ແລ້ວ. ນາຍຈີນກໍຢາກຖອຍແລ້ວບາດນີ້ນະ. ຊາອຸດີອາຣາເບຍຂາຍນ້ຳມັນ ຄວນຈະຂອບໃຈເຊເລັນສກີ. ຊາອຸດີອາຣາເບຍຕ້ອງສະໜັບສະໜູນເຊເລັນສກີ. ເປັນຫຍັງ? ເພາະວ່າເຊເລັນສກີທຳລາຍນ້ຳມັນຣັດເຊຍລາຄາຖືກ ເຮັດໃຫ້ຊາອຸດີອາຣາເບຍຂາຍນ້ຳມັນໄດ້ຢ່າງລົ້ນເຫຼືອມະຫາສານ. ໂດນັລ ທຣຳ ຕັດສິນໃຈຂາຍ F-35 ໃຫ້ຊາອຸດີອາຣາເບຍ. ປະເທດກາຕາຢາກໄດ້ F-35 ໃຈຊິຂາດແຕ່ບໍ່ໄດ້ ເພາະວ່າໂດນັລ ທຣຳ ວ່າ ເຈົ້າຊິເອົາຫົວເຫວີຍມາຕັ້ງຢູ່ໃນກາຕາ ຂ້ອຍກໍບໍ່ຂາຍ F-35 ໃຫ້ເຈົ້າແລ້ວ ເພາະວ່າລະບົບຂອງເຈົ້າມັນຊິເຂົ້າໄປແຊກແຊງ F-35 ຂ້ອຍ. ຟັງ ໂດນັລ ທຣຳ ຫຼອກປູຕິນວ່າຊິບັງຄັບເຊເລັນສກີໃຫ້ຍອມຈຳນົນ ໃຫ້ຣັດເຊຍຍຶດເອົາດິນແດນນັ້ນໄປເລີຍ ສີ່ແຄວ້ນ ຕ້ອງຍອມ ຕ້ອງຢຸດ ຕ້ອງຟຣີຊິງໄວ້ກ່ອນ ຍຸຕິ ຢຸດຍິງ. ແຕ່ຢູເຄຣນບໍ່ໄດ້ຢຸດ. ໂດນັລ ທຣຳ ບໍ່ໃຫ້ອາວຸດ ກໍໄປເອົານຳຝຣັ່ງເສດ. ໂດນັລ ທຣຳ ບໍ່ໃຫ້ອາວຸດ ໂດນັລ ທຣຳ ຮ້າຍ ກໍໄປເຂົ້າກັບອັງກິດ ໄປເຂົ້າກັບຝຣັ່ງເສດ ໄປເຂົ້າກັບໂປແລນ ໄປເຂົ້າກັບເຢຍລະມັນ ໄປເຂົ້າກີ່ປະເທດອື່ນ ສະບາຍດີບຸນຍໍ. ສຸດທ້າຍໂດນັລ ທຣຳ ກໍຢ້ານເສຍລູກຄ້າ ຢ້ານເສຍເຄຣດິດ ໂທໄປ ອາໂຫຼ ເຊເລັນສກີ ເຈົ້າໃຊ້ໄດ້ແລ້ວເດີ ລູກແອັດຕາແຄມຫັ້ນນະ ຍິງມາໂລດເດີ. ຂ້ອຍຊິສົ່ງໄປໃຫ້ອີກເດີ ໂຕມາຮອກ ຂ້ອຍກໍຊິສົ່ງໃຫ້ອີກເດີ. ອາໂຫຼ How are you, my friend? Okay, you can use ATACMS now. ສຸດທ້າຍ ເຊເລັນສກີກໍເອົາແອັດຕາແຄມມາຟາດເຂົ້າໄປ ໂຮງໄຟຟ້າ ໂຮງກັ່ນນ້ຳມັນດັບ. ຣັດເຊຍກໍເປັນຜີເປັນເຜດ ຕໍ່ວ່າອາເມລິກາ ເປັນຫຍັງເຈົ້າຈັ່ງໃຫ້ແອັດຕາແຄມໄປຍິງປະເທດຂ້ອຍ? ເຈົ້າຊິເຮັດສົງຄາມກັບຂ້ອຍບໍ? ໂອ້ ຂ້ອຍບໍ່ຮູ້ໃດ໋ ອາເມລິກາ ຂ້ອຍບໍ່ຮູ້ໃດ໋ ຂ້ອຍບໍ່ໄດ້ສັ່ງໃດ໋. ເປັນແນວໃດລະພີ່ນ້ອງ? ລຸງຄົນລາວໃນໄທ ແຕ່ຜົມກະເປັນລາວຄັບ ຄັບ ຄັບ ເນາະ. ຄັນເປັນລາວກໍຊ່ວຍກັນນະຄັບ ຮ່ວມມືກັນນະຄັບ ຮັກຄົນລາວນະຄັບ ລຸງກໍຮັກຄົນລາວຄົນໄທນະ. ເອົາແບບນີ້ລະພີ່ນ້ອງເອີຍ. ແລ້ວລຸງເຫັນແຈ້ງຈ່າງປາງ ແຈ້ງຈ່າງປາງກັບຟ້າແຈ້ງຈ່າງປາງ ບາດນີ້ນະ. ໃນຕອນນີ້ ລາງຄົນວ່າຖ້າໂດນັລ ທຣຳ ອອກຈາກອຳນາດແລ້ວ ລາວເລືອກບໍ່ໄດ້ແລ້ວ ອາເມລິກາຊິເປັນຈັ່ງໃດ? ລຸງຂໍບອກພວກທ່ານໂລດເດີ ທຣຳຢູ່ຫຼືທຣຳໄປ ບໍ່ໄດ້ມີຜົນຫຍັງຕໍ່ອາເມລິກາເດີພີ່ນ້ອງເດີ. ອາເມລິກາຄືອາເມລິກາ. ທີ່ໄບເດັນມາກໍເຮັດເສິກສົງຄາມກັບຣັດເຊຍຄືເກົ່າ. ໂດນັລ ທຣຳ ມາກໍຍັງເຮັດເສິກສົງຄາມກັບຣັດເຊຍຄືເກົ່າ ເພາະວ່າເຂົາຮູ້ວ່າຣັດເຊຍເປັນໃຜ ຈີນເປັນໃຜ. ອາເມລິກາຕ້ອງລະວັງຣັດເຊຍຢູ່ຕະຫຼອດ. ແຕ່ຄັນດຽວໄດ້ເຂົາກໍດຽວ ຄັນດຽວບໍ່ໄດ້ເຂົາກໍຢຸດ. ນີ້ ຕົກລົງກັນໄດ້ກໍຕົກລົງ ເຈລະຈາໄດ້ ເຈລະຈາບໍ່ໄດ້ກໍແປວ່າຢຸດ. ມັນເປັນແບບນີ້ ເລື່ອງການປົກຄອງຂອງປະເທດມະຫາອຳນາດຂອງອາເມລິກາ. ສ່ວນວ່າຄວາມໝັ້ນຄົງ ຄວາມປ້ອງກັນຂອງອາເມລິການັ້ນ ໂອ້ ການທະຫານຂອງເຂົາ ທະຫານລາວກໍໄປຫາອ້າຍປູຕິນ ໄປໂລດ. ພວກທີ່ຢາກໄປໃຫ້ມັນໄປໂລດ ເພາະວ່າລຸງຍັງມາເບິ່ງເດັກນ້ອຍລາວບາງຄົນ ຍັງໄປຄອມເມັນຢູ່ໃນຊ່ອງທີວີຂອງໄທຂອງລາວເຮົານີ້ນະ ໄປດ່າໄປພ້ອມຣັດເຊຍພ້ອມໂຊວຽດເພິ່ນນະ. ພວກນັ້ນປ່ອຍເດີ ເຮົາບໍ່ເສຍດາຍຄົນພວກນັ້ນເດີ. ມັນຢາກໄປລົບຊ່ອຍຣັດເຊຍກໍມັນໄປໂລດ ຄົນພວກນັ້ນເຮົາບໍ່ເສຍດາຍ ເຮົາບໍ່ອຶດຄົນດອກ. ພີ່ນ້ອງຄົນໄທ ພີ່ນ້ອງຄົນລາວ ພີ່ນ້ອງທີ່ເວົ້າພາສາລາວຍັງເຕັມຢູ່ພາກອີສານພີ້ ບໍ່ອຶດ ເຮົາບໍ່ອຶດຄົນ. ເຊີນເມືອ ໃຜຢາກໄປລາວ ບັດຕໍ່ໄປເຮົາເປີດໃຫ້. ພວກທີ່ວ່າໄປເປັນແກວມັນໄປໂລດ ພວກທີ່ໄປເປັນຈີນມັນໄປໂລດ ເຮົາບໍ່ເອົາ. ດັ່ງນັ້ນແຫຼະພີ່ນ້ອງ ຂ້າພະເຈົ້າກໍເວົ້າໄປແລ້ວ ເຄີຍໄດ້ເວົ້າໄປແລ້ວໃຫ້ພີ່ນ້ອງຄົນໄທໄດ້ຟັງ ວ່າຂະເໝນທີ່ປະທ້ວງໃນອາເມລິກາກໍບໍ່ໄດ້ແມ່ນຂະເໝນທີ່ເປັນອົບພະຍົບເດີ ຂະເໝນທີ່ລັດຖະບານເຂົາສົ່ງມາ. ອັນປະທ້ວງປະທ້ຽງຫັ້ນກໍໄດ້ ແລະ ສ່ວນໜຶ່ງກໍເປັນເລື່ອງເສລີພາບໃນອາເມລິການະ ເຂົາຮຽກຮ້ອງຍຸຕິສົງຄາມ ເຂົາກໍອອກມາ. ບໍ່ແມ່ນວ່າເຂົາມາຕໍ່ຕ້ານໄທໃດ໋ ພີ່ນ້ອງ ຢ່າໄປເຂົ້າໃຈໃດ໋. ຄົນລາວນີ້ກໍບໍ່ໄດ້ມາຕໍ່ຕ້ານໄທໃດ໋. ແຕ່ວ່າສິ່ງທີ່ມັນບໍ່ຖືກ ທີ່ຄົນລາວເຮົາບໍ່ມັກນີ້ກະ ໃນຕອນນີ້ກໍບໍ່ມັກຢູ່ ມີບາງແນວເຮົາບໍ່ມັກ ກໍບໍ່ມັກໄປແຫຼະ ເຮົາບໍ່ມັກ ເຮົາກໍບໍ່ມັກ ເຮົາບໍ່ມັກຈີນ ເຮົາບໍ່ມັກຣັດເຊຍ. ຄັນລັດຖະບານໄທກໍມັກ ກໍມັກ ເລື່ອງຂອງທ່ານ ບໍ່ແມ່ນເລື່ອງຂອງເຮົາ. ນີ້ ເຮົາບໍ່ມັກເດີ ບໍ່ມັກຈີນນະ ຊິເວົ້າຈັ່ງໃດເຮົາກໍບໍ່ມັກ. ເຮົາບໍ່ມັກເດີ ຣັດເຊຍຜະເດັດການ ເວົ້າຈັ່ງໃດເຮົາກໍບໍ່ມັກ. ນີ້ ອັນນີ້ຄືຄວາມຈິງ ສັດຈັງເວອະມະຕະວາຈາ. ຊະຕາກຳຂອງໃຜຂອງມັນ ໃຜຊິເລືອກທາງໃດກໍສຸດແລ້ວແຕ່ ເຮົາບໍ່ເລືອກ ເພາະເຮົາປະສົບການມາແລ້ວ. ເຮົາພໍ້ມາແລ້ວ ເຮົາເຫັນມາແລ້ວ. ຄັນພວກນັ້ນຢາກໄດ້ ຍັງໄປສະໜັບສະໜູນ ຍັງໂຄສະນາຊວນເຊື່ອຕໍ່ຕ້ານອາເມລິກາ ຍັງໂຄສະນາຊວນເຊື່ອ ແລ່ນໄປນຳເຈັກນຳແກວ ແລ່ນໄປນຳເກົາຫຼີເໜືອ ບໍ່ແມ່ນຊິເປັນເກົາຫຼີເໜືອແລ້ວບໍ? ຍັງຊິແລ່ນໄປໂຊວຽດຫັ້ນນະ ຍັງຊິແລ່ນໄປຣັດເຊຍຢູ່ຫັ້ນນະ. ຜູກສຳພັນໄມຕີອັນແໜ້ນແຟ້ນ ໂລກເຂົາລົງໂທດ ລາວແດງຍັງຊິແລ່ນນຳຣັດເຊຍ. ເຂົາລົງໂທດນະ ເຂົາຊິຕັດສິນໃຈ 500% ນະ ເຂົາຊິເອົານະ. ມະຫາສາລະຄາມວ່າ ພວກທີ່ສົ່ງກັບລາວ ໂອ້ຍ ພວກບໍ່ເປັນຕາສະແຕກກັນ ເຂົາບໍ່ເອົາດອກ ເສຍທາດຂາດຄຸນແລ້ວເຂົາບໍ່ເອົາ ຄົນເທົ່ານັ້ນເຂົາບໍ່ເອົາດອກ. ມາຢູ່ອາເມລິກາກໍຍັງບໍ່ເປັນອາເມລິກາຫັ້ນນະ ເຂົາບໍ່ເອົາດອກ. ພວກເອົາຄອມມິວນິດກໍ minority ນ້ອຍດຽວ ລິງນ້ອຍ. ພວກທີ່ເອົາຄອມມິວນິດຫັ້ນນະ ຢຽບເຮືອສອງແຄມຫັ້ນນະ ພວກນີ້ຕາຍເດ້. ຖ້າປ່ຽນລະບອບການປົກຄອງ ພວກນີ້ເຂົ້າລາວບໍ່ໄດ້ເດ້. ລຸງຈະຂີດບັນຊີດຳໂລດນະ ບອກໃຫ້ເຂົາຂີດບັນຊີດຳເລີຍພວກນີ້ນະ. ຂີດບັນຊີດຳກັບມັນເລີຍພວກນີ້ນະ. ແນວໃດກໍແນວແຫຼະ. ດັ່ງນັ້ນພີ່ນ້ອງ ໂລກນີ້ມັນກຳລັງໄຮ້ພົມແດນໃນຄວາມຄິດແລ້ວ. ໃນຕອນນີ້ ຂີ່ຊ້າງລອດ ຂີ່ມອດຄ້າງເດີພີ່ນ້ອງເດີ ໃຫ້ຄິດເອົາ ໃຫ້ແປເອົາເອງເດີ. ໃຜຢາກເຮັດດີກໍເຮັດ ໃຜຢາກເຮັດຊົ່ວກໍເຮັດຕອນນີ້ນະ. ດັ່ງນັ້ນ ທະຫານລາວ ຖ້າບໍ່ຢາກຕາຍ ຖ້າບໍ່ຢາກເປັນເຫຍື່ອຂອງຄອມມິວນິດຫັ້ນນະ ເປັນທະຫານກະຢ່າ ເປັນຕຳຫຼວດກະຢ່າ ຕອນນີ້ນະ ຕຽມໂຕໄວ້ ຕຽມໃຈໄວ້. ຄັນຕຳຫຼວດເປັນແກວ ຮອດມື້ນັ້ນ ເຮົາກໍກຳຈັດມັນ ບໍ່ໄດ້ຍາກຫຍັງດອກ. ຮອດເວລາປ່ຽນແປງນະ ກຳຈັດມັນ. ຖາມວ່າລຸງຮູ້ຈັກບໍ່? ມັນຊິປາກລາວກະຢ່າ ຖ້າມັນບໍ່ດີແລ້ວນະ ເຮົາບໍ່ເອົາໄວ້ ເທົ່ານັ້ນແຫຼະ ບໍ່ເອົາໄວ້ ເຕະກັບປະເທດແກວເບິດ ເຕະກັບປະເທດແກວເບິດ ຕຳຫຼວດພວກນີ້ນະ ຈະບໍ່ເອົາມັນເດັດຂາດ. ອັນພວກຕຳຫຼວດລາວນະ ທີ່ໄປຮັບໃຊ້ແກວ ແລ້ວເຂັ່ນຂ້າຄົນລາວ ຫາເລື່ອງຄົນລາວນະ ພວກນີ້ກໍຈົດໄວ້ເດີ ຈົດໃສ່ໜັງໝາໄວ້ເດີ. ອີກພວກໃດກິນໝາ ຖ້າຕໍ່ໄປພວກໃດກິນໝານະ ເຮົາຂຶ້ນບັນຊີດຳໄວ້ອີກ ຂຶ້ນບັນຊີດຳ ເອົາໄປລ້າງສະໝອງກ່ອນ ຄັນຊິເອົາໄວ້ກໍໄດ້. ເພາະວ່າພວກກິນໝາມັນຊິເປັນແບບນັ້ນແຫຼະ ພວກບໍ່ມີວັດທະນະທຳຫັ້ນນະ ມັນຢາກເປັນແກວແຮງຕິບໍ? ອັນນີ້ແຫຼະພີ່ນ້ອງ ຂ້າພະເຈົ້າວ່າ ດຽວນີ້ ຖ້າຣັດເຊຍລົ້ມສະຫຼາຍລົງໄປ ຈີນຕີໂຕຖອຍອອກ ຢ້ານໂດນັລ ທຣຳລົງໂທດ 500% 1000% ອິນເດຍຖອຍອອກໄປ ຈີນຖອຍອອກໄປ ອິນເດຍຖອຍອອກໄປ ແລ້ວໂລກນີ້ເຫຼືອໃຜລະ? ເຂົາແລ່ນໜີເບິດແລ້ວ ມັນກໍເຫຼືອແຕ່ເກົາຫຼີເໜືອ. ແຕ່ກໍແປກນະ ແປກຄົນຈະໄປຄົບຄ້າສະມາຄົມກັບຣັດເຊຍ ກັບໂຊວຽດ ກັບຈີນນີ້ນະ ແປກ. ກໍໄມ່ແປກອະໄລດອກນະ ເພາະວ່າຂ່າວມັນກຳລັງຮີດ ຂ່າວກຳລັງຮີດ ໃຫ້ນິຍົມຈີນ ໃຫ້ນິຍົມຣັດເຊຍ ຂ່າວມັນກຳລັງຮີດ ແຕ່ໂລກນີ້ເຂົາ